བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ད་ངེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་སན་ན་ཛད། རྒྱ་གར་དང་པ་ཀི་སི་ཐན་ནི་ས་མཚམས་སི་ཀ་ཡོད་ཁན་ནུབ་ར་ཡུལ་ལྗོངས་སི་ལྕང་མར་དང་སྡོང་པོ་ལ་སྒམ་ཡུལ་ལི་གྲོང་པ་12་ཟ་མ་གོ་མ་ཞིག་རང་གློག་ཤུགས་སི་ཞབས་ཏོག་ཐོབ་ཅེས་འགོ་འཛུགས་སོང་སྟེ་ནོག། ལ་དྭགས་སི་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་གྲངས་ཉུང་མི་རིགས་སི་འཛིན་སྐྱོང་གུ་ལམ་མེ་དི་ཨ་ཤུར་དང་ཧུན་དར་ས་གནས་སི་སྤྱི་འཐུས་ཀུན་བཟང་བློ་གྲོས་སིས་ཨི་བོའི་ཀ་ཐད་པོ་མངོན་བྱུང་ངིན་ཅིག་འབྲེལ་ཡོད་མི་མང་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་འདུག། ཨིན་ན་དུས་ལ་འབྲེལ་ཡོད་སྒམ་ཡུལ་ལི་མི་མང་ཚང་མའི་ཚབ་མཛད་དེ་ལྕང་མར་དང་སྡོང་པོ་ལ་སྒམ་ཡུལ་ལི་མངའ་སྡེའི་འཐུས་མིས་རང་སྐྱོང་ཚོགས་པའི་སྡེ་དཔོན་ལ་དྭགས་སི་ཨེམ་པི་གྲངས་ཉུང་མི་རིགས་སི་འཛིན་སྐྱོང་ལ་དྭགས་དབུས་གཞུང་མངའ་སྡེའི་གློག་ཤུགས་སི་སྐོར་རི་དྲུང་ཆེ་གླེ་རྫོང་དཔོན་དང་ས་གནས་སི་སྤྱི་འཐུས་ཀུན་ལ་སྒམ་ཡུལ་པ་ཀུན་ནི་དུས་ཡུན་རིང་ངི་ཨི་འདོད་དོན་པོ་འགྲུབ་བཅུག་ག་མཛད་ཅེས་པ་ཐུགས་རྗེ་ཆེ་ཞུ་བ་མཛད་འདུག། གླེ་རྫོང་ངི་ཡོན་ཏན་ལས་ཁུངས་སི་དཔོན་པོ་ཆེན་མོའི་ཕྱོགས་ནས་གླེ་རྫོང་ངི་གཞུང་དང་སྒེར་རི་སློབ་གྲྭ་ཁང་ཀུན་ནི་ནང་ང་དགུན་དུས་སི་གུང་སེང་དང་འབྲེལ་ཏེ་ཚེས་གྲངས་ཀུན་ནི་སྐོར་ལ་བཀའ་ཁྱབ་སྤེལ་ལ་མཛད་དེ་ཡོད་དེ་ནོག། བཀའ་ཁྱབ་ནང་བཞིན་ཌི་སེམ་བར་རི་ཟླའི་ཚེས་5་ནས་ཕར་ལ་སྔོན་འགྲོའི་འཛིན་གྲྭ་ནས་འཛིན་གྲྭ་བརྒྱད་པ་ཚུགས་པའི་སློབ་ཕྲུག་ཀུན་ལ་དགུན་དུས་སི་གུང་སེང་འགོ་འཛུགས་ཆ་ཅེས་ཨིན་ནོག། དེ་ན་ཙོགས་ལ་འཛིན་གྲྭ་དགུ་པ་ནས་འཛིན་གྲྭ་12་པ་ཚུགས་པའི་སློབ་ཕྲུག་ཀུན་ལ་དགུན་དུས་སི་གུང་སེང་ཌི་སེམ་བར་རི་ཟླའི་ཚེས་15་ནས་ཕར་ལ་འགོ་འཛུགས་ཆ་ཅེས་ཨིན་ནོག། ཨིན་ན་ཙོགས་ལ་བཀའ་ཁྱབ་བི་ནང་ཤད་ད་མཛད་དེ་ཡོད་ཁན་ནང་བཞིན་ནང་མོ་ཡང་ན་ཕྱི་ལོ་2023་མི་མར་ཆི་ཟླའི་ཚེས་1་གི་ཞག་ག་དགུན་དུས་སི་གུང་སེང་ཐོན་ཏེ་སློབ་གྲྭ་ཁང་ཀུན་སྐྱར་ན་ཕེ་ཅེས་ཨིན་ནོག་ཞུ་རུག། རྫོང་ངི་པུ་ལིས་ལས་ཁུངས་སི་ཕྱོགས་ནས་ཌི་སེམ་བར་རི་ཟླའི་ཚེས་14་ཚུགས་པ་རྫོང་ངི་ཡུལ་ཁག་སོ་སོའི་ནང་ང་ས་ཏརཀ་ཏ་ཧི་བ་ཅཱབ་ཞུས་ཏེ་མི་མང་ཀུན་ནི་ནང་ང་སའི་བར་ཀྲའིམ་ཕའི་ནན་ཤལ་ཕྲོཌ་ཌྲག་ཨ་བིའུས་དང་ཕྲུ་གུ་དང་བུ་མོ་ཀུན་ནི་རྒྱབ་འགལ་ལ་ཁྲིམས་འགལ་ཆེན་ཡོད་ཁན་ནི་སྐོར་ལ་ཧ་གོ་དང་ཤང་སྐུལ་མཛད་ཅེས་སི་ལས་འགུལ་ཞིག་མདང་ནས་ཕར་ལ་འགོ་འཛུགས་སོང་སྟེ་ནོག། དང་འཇམ་དབྱངས་སློབ་གྲྭའི་ནང་ང་རྫོང་ངི་པུ་ལིས་སི་ཕྱོགས་ནས་སྒྲིག་རིམ་གྲ་སྒྲིག་མཛད་དེ་ཨི་ལས་འགུལ་བོ་ཚིར་ནང་བཞིན་འགོ་འཛུགས་མཛད་དེ་ནོག། ཨི་དུས་གླེ་ཨེས་ཨེས་པི་པི་ཌི་ནི་ཏྱ། ཌིབ་ཊི་ཨེས་པི་ཧེཌ་ཀོར་ཊར་རིག་འཛིན་གསང་སྒྲུབ། གླེ་ཨེས་ཨེཆ་ཨོ་ཨིན་སྤེག་ཊར་བསོད་ནམས་རིག་འཛིན། ཧའུ་སིང་ཀོ་ལོ་ནི་ཁག་ཁུར་པ་ཨིན་སྤེག་ཊར་རིག་འཛིན་འགྱུར་མེད་དང་འཇམ་དབྱངས་སློབ་གྲྭའི་སློབ་སྤྱི་ཚེ་རིང་དོན་གྲུབ་ཀུན་མཛད་སྒོའི་ནང་ཐུགས་ས་མཛད་དེ་ནོག། ཨི་དུས་རྫོང་ངི་པུ་ལིས་སི་སའི་བར་ཊིམ་སབ་ཨིན་སྤེག་ཊར་མེ་དི་དང་སབ་ཨིན་སྤེག་ཊར་ཨི་ལི་ཡཱས་སི་སའི་བར་ཀྲའིམ་ཀ་ཟུག་ག་ཆད་ཨི་ཙོགས་ཁྲིམས་འགལ་ཀུན་ནས་རང་དང་རང་ངི་མཛའ་བོ་ངོ་ཤེས་ཀུན་ཀ་ཟུག་ག་སྐྱོབས་ཏེ་བོར་ཨིན། ཡང་གལ་ཏེ་ཨི་ཙོགས་སི་ཁྲིམས་འགལ་ཞིག་ཆ་ན་ཧྲུག་གཞི་དང་འབྲེལ་སུ་དང་མཉམ་པོ་ཅོ་དགོས་ཟིན་དེ་ཚང་མའི་སྐོར་ལ་ཞིབ་གསལ་ཧ་གོ་སལ་ཏེ་ནོག། ཨིན་ན་ཙོགས་ལ་ས་ཏརཀ་ཏ་ཧི་བ་ཅཱབ་ལས་འགུལ་ལི་ནང་ལོགས་ཀ་དང་གླེ་བུ་མོ་ཀུན་ནི་པུ་ལིས་སི་ཊེ་ཤན་ནི་ཕྱོགས་ནས་གླེ་བུ་མོ་ཀུན་ནི་འཛིན་གྲྭ་12་པའི་སློབ་གྲྭ་ཁང་ངི་ནང་ང་སྤྱི་ཚོགས་སི་ནང་ང་ར་རྫི་ཅེས་སི་རྫས་བཀོལ་ཅེས་ནས་ཕྲུ་གུ་ཀུན་ནི་ཀ་ཁྱད་ངན་པ་ལེབ་ཨིན་ཡོད་ཁན་ནི་སྐོར་གླེ་མོ་ར་ཝིན་སློབ་གྲྭའི་ནང་ང་རྫོང་ངི་པུ་ལིས་སི་ཨེན་ཊི་ནར་ཀོ་ཊིག་ཡུ་ནིཊ་རི་ཕྱོགས་ནས་གཞོན་སྐྱེས་ཀུན་ནི་ནང་ང་དུག་རྫས་བཀོལ་ཅེས་ནས་གནོད་སྐྱེལ་ལེབ་ཁན་དང་ཨལ་ཆི་སྤྱི་ཁང་ངི་ཀ་ཁལ་སེ་པུ་ལིས་པོསޓ་རི་ཕྱོགས་ནས་མི་མང་ཀུན་ནི་ཕིའ་ཨིན་ན་ཙོགས་སི་ལས་འགུལ་ཨ་ཧྲུལ་ལ་མཛད་དེ་ནོག། ཨི་ལས་འགུལ་ཧྲུལ་ཅེས་སི་དམིགས་གཞི་དང་གླེ་ནང་ང་མི་མང་ཀུན་ནི་སའི་བར་ཀྲའིམ་ཙོགས་ཁྲིམས་འགལ་ཀུན་ནི་སྐོར་ལ་ཧྲུག་གཞི་མཛད་ཐུབ་ཅེས་ཡོད་ཁན་ནི་སྐོར་ལ་ཨེས་ཨེས་པི་པི་ཌི་ནི་ཏྱས་ཤད་ད་མཛད། एक मुहिम चलाई है डिस्ट्रिक्ट पुलिस लेह ने अवेयरनेस कैंपेन के ऊपर, जिसका नाम हमने दिया है सतर्कता ही बचाव, जिसका ये मतलब है कि जितने सतर्क आप रहेंगे, जितने अलर्ट आप रहेंगे, उतने ही सेफ आप रहेंगे। तो ये 18 डेज का हमारा अवेयरनेस कैंपेन का प्रोग्राम है और ये हम पूरे लेह डिस्ट्रिक्ट में हम कर रहे हैं। आपको कांटेक्ट करने के तीन ज़रिए हैं। एक है कि हमारा cyber crime unit जो है वो लेह मार्केट में ही है, opposite to DC Leh office. We have our dedicated CUG number also, जो साइबर क्राइम का है, वो हमारी वेबसाइट में भी आपको मिल जाएगा and social media में भी हमने लिखा है। और नेशनली अगर आपको cyber crime report करना है तो 1930 is the overall number. 1930 is just like dial 112 only. आप अपने मोबाइल फ़ोन से 1930 डायल करेंगे तो वो आपको डायरेक्ट कर देगा cyber crime reporting में। और ऑनलाइन एक cyber crime reporting portal है, which is cybercrime.gov. तो this is a complaint portal कि कोई भी ऑनलाइन बैठे बैठे भी साइबर क्राइम का रिपोर्टिंग कर सकता है। National Student Scholarship Scheme ནང་ལོགས་ཀ་ཕྱི་ལོ་2022-23མི་ཕིའ་སྙན་ཞུ་ཕུལ་ཅེས་སི་སྟིང་མཇུག་གི་ཚེས་གྲངས་ཐོ་རེས་ཚུགས་པ་སྐྱེད་དེ་ཡོད་དེ་ནོག། ཡོན་ཏན་ལོན་ཁུངས་སི་བཤད་ཁན་ནང་བཞིན་འི་འཆར་གཞི་ནང་བཞིན་རྒྱུ་ནོར་རི་ཐོག་ནེ་འུ་ཐུག་དང་ཡོན་ཏན་ནི་ཐོག་ག་རྒྱལ་ལ་ཡོད་ཁན་སློབ་ཕྲུག་གུན་འཛིན་གྲྭ་བརྒྱད་པའི་སྟིང་ནེའང་ཡོན་ཏན་མུ་མཐུད་དེ་ལེན་ཅེས་ལ་སྤོབས་པ་ཡར་སྐྱེད་ཅོ་ཅེས་སི་ཕིའ་སློབ་ཕྲུག་གི་གློ་ཕོགས་སལ་ལེན་ཅིག་ཨིན་ནོག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན།